นิงลาบ้าดีเทลเข้าติงงานสาขาเราไลน์กูปูลาทรักที่อัตงบิวิดัสเวตามาแบบเช่นเดอเราไลน์เลนส์กูตะขาเรียเทมเอปีเดียขามาดีกรีแต่โมตะขาเรียเทมเอไลน์เลนส์กูเทเรียขามาตู้ชิมาที่เอ็กซ์เซอร์สกัลลงเรียเทปเมดีกรีเทเรียขามาที่มาเลสแดนติงเกตาลีเทปเรียตัวเมเราสวัสดีจียาวไลน์กูสวัสดีสุดอ๋อกูปูกันนี่เอลกูย้ายเมแอนนาเข้าเมกูตัวจริงเนี่ยมากันนี่จะเช็คกันเลยเมเราดีปูลาทรักที่เนี่ยดีตัวเรียขามาตู้กันดีเอ็กซ์เอซีเย่ตอนนั้น cross white ลืมมือดึงเส้นได้บาร์เลยปีเดียวข้ามา xx กันนี่ปีเดียว cross white direction ได้ไหมเส้นได้บาร์เลยตัวยาดีกรีก็แล้วสมมติยังโดน line เลี้ยวสวยไหมแล้วสมมติขนาดเลี้ยว pola ดีออโต้บล็อกเลี้ยว online ไหมแล้วตัวยา line เลี้ยว table solution keyboard กันนี่ว่าเช็คกรีเลี้ยว x วาเลี้ยวใช่ไหมปีเดียวข้ามากูตัวจริงเนี่ยดี line เลี้ยวแท้ไหมแต่ยาบ่แล้วตัวยาดีกรีเลี้ยวแท้ไหมดีกรีแท้ๆขามา solution keyboard กันนี่ว่า less than ติงเกต้าเลี้ยวแท้ไปไหมแล้ว shift key เลี้ยวนี่ไหม less than ติงเกต้าเลี้ยวย้ายแท้ไปไหมแล้วสมมติการอคูกาวนา cross white ตัวจริงเนี่ยกาวนา cross white ตัวไหม solution อปาวมูลูอปาวติงเกต้าเราแท้เสียไม่รู้ตัวยาดีกรีแต่มูกูไปแท้ไปไหมแล้วดีกรีก็สมัครก็30เป็นแท้ๆสุบาร์30แท้ไล่ไหมปีรู้ชินอันนาเข้าไล่ไหมแล้วก็แม่งก็ถั่วชินเอาแท้อันนาตะเช่เข้าไล่ไปไหมแล้วกูต้อนท่าได้อันเกียร์แม่นๆๆเลี้ยวกูตะเช่สิจิไหมบ่เนาะแล้วดีเอาคลิปกูไลน์นี้ตะเช่ซวยไปไหมโอเคแล้วดีมาอันโนเดทเนี่ยณีพี่รอสมัครดีมาไดเมนชั่นดีแบบก็ณีพี่รอดีแองกูลาร์สุดาเลือกตะเช็คกลิ่นมั้ยปีได้คามาหน้าเลือกกลิ่นมั้ยหน้าเลือกกลิ่นถอดพี่รอจี้ไล่มั้ยแล้วคุณน้าก็สมมุติโหลจินเนี่ยแองเกิลเลยชะตัวเลยอ่อดีไดเมนชั่นเลียอ๋อหม่านเยล่ะแลนช์เลียหม่านล่ะดูสิชินเนี่ยสมมุติงี้เทมโพไดเมนชั่นเนี่ยสิโลยาได้ดีไอสุดพี่รอย้ายมั้ยอันนาเข้ามั้ยดีแบบก็ณีพี่รออสาเลยดีแบบก็อสงเลยตะเช็คถอดไล่รู้สิงี้ตู้เยเทมโพเลียก็ตุยไปมั้ยเนาะအဲ့တော့နောက်ထပ်ဆက်မတွေ့တာကောင်းတာ close swipe ပြီးတဲ့မှာ close swipe direction ကိုတွားကြည့်ရအောင်အဲ့တော့ A လေးကိုရိုက်ထည့်မယ်အနာခေါက်မယ်အဲ့တော့ကိုစဆွဲနေတဲ့နေရာမှာတစ်ချက်ကလစ်မယ်အဲ့တော့ကိုကလိုချင်တဲ့ line lens လေးကိုထည့်ဖို့ဆိုလို့ရှိရင် X ဆိုတဲ့ indicator လေးကိုထည့်မယ်အဲ့တော့ keyboard ကနေပြီးတော့ shift အကလေးကိုရိုက်မယ်အဲ့တော့တွားချင်တဲ့ line lens လေးက50ပဲဆိုပါတော့ပြီးတဲ့အခါမှာတွားချင်တဲ့ degree အတွက် indicator less than indicator လေးကို keyboard ကနေရိုက်ထည့်မယ် shift less thanအဲ့တော့တွားချင်တာကအခုဟာကောင်တာ cross white မဟုတ် cross white direction cross white direction ဆိုလို့ရှိရင် minus ထည့်ပေးရမယ်အဲ့တော့ minus လိုချင်တဲ့ angle ကထားပါတော့45ပေါ့45ထည့်မယ်အနှားခောက်လိုက်မယ်ပြီးလို့ရှိရင်ကျွန်တော်တို့ command ကထွက်ချင်ရင်နောက်ထပ်အနှားတစ်ချက်ထပ်ပြီးတော့ခောက်လိုက်မယ်အဲ့တော့တွားလိုက်တဲ့ angle ရဲ့ lineness ရဲ့အမှန်မမှန်ကိုတစ်ချက်လောက်စစ်ကြည့်ရအောင်အဲ့တော့ဟောဒီမှာannotate ထဲကနေ angular လေးကိုတစ်ချက်မှတစ်ချက်ကလစ်ယူပါမယ်ဒီကနေပြီးတော့ဒါလေးနဲ့ဒါလေးနဲ့ကလစ်လိုက်မယ်အဲ့တော့သွားထားတဲ့45လေးရသွားပြီပေါ့เนาะအဲ့တော့ဒီဘက်ကအလှရားလေးကတော့ခုနကရိုက်ထည့်တဲ့တံမိုးလေးရမရဆိုတာကိုသွားကြည့်ခြင်းနဲ့ဆိုရင်ဒါလေးကအဆောင်လေးဆိုတော့ကျွန်တော်တို့ဒီက align ဆိုတာလေးကိုတစ်ချက်ကလစ်ပါမယ်ပြီးတဲ့အခါမှာ keyboard ကနေပြီးတော့အနောက်တစ်ချက်ခောက်မယ်ဒီ line လေးပေါ်မှာတစ်ချက်ကလစ်ပြီးတော့ဒီမှာဆွဲလိုက်မယ်ဆိုလို့ရှိရင်သူ့ရဲ့ line လမ်း50လေးလည်းရသွားပြီအဲ့တော့ဆက်မကဒီပုံစံလေးနဲ့ဆွဲပြသွားတာဖြစ်တယ်แล้วနောက်ထပ်ဆက်မှာဘာသွားမလဲဆိုဒီ polar tracking လေးကိုအသုံးပြုရမယ် polar tracking လေးကို short key ရတော့ F10 မှာဒီ status bar ကနေပြီးတော့သွားမယ်ဆိုလို့ရှင်ဒီနေရာလေးမှာဆက်မလို့တစ်ချက် click လုပ်လိုက်မယ် on သွားပြီ on သွားပြီဆိုလို့ရှင်ဒီမှာ highlight လေးအပြာရောင်လေးပြပါလိမ့်မယ်အဲ့တော့ဒီကနေပြီးတော့ဆက်မှခုသွားခြင်းတဲ့ angle ကဥပမာအဖြစ်ပေါ့เนาะအဲဒီ45 angle ကိုသွားခြင်းတယ်ပဲဆိုပါတော့အဲ့တော့ဒီနားလေးကိုဆက်မှတော့တစ်ချက် click မယ်ပြီးတဲ့အခါမှာ smart tracking setting လေးကိုတစ်ချက်နှိပ်မယ်နှိပ်ပြီးတဲ့အခါမှာဟောဒီမှာဒီ polar tracking ဆိုတဲ့နေရာလေးကနေပြီးတော့ဟောဒီ polar tracking on လေးကိုတစ်ချက် check လုပ်ထားမယ်အဲ့တော့တွားခြင်းတဲ့ angle ကဥပမာအဖြစ်45ဆိုလို့ရှိရင်45လေးရိုက်ထည့်လိုက်မယ်ဆိုပါတော့နော်အဲ့တော့ဒါ smart counter clock side 45တွားခြင်းနဲ့ဆိုပါတော့အဲ့လေးရိုက်လိုက်မယ်ရိုက်ပြီးလို့ရှိရင် okay နှိပ်လိုက်မယ်အဲ့တော့ဆွဲကြည့်မယ်အဲ့တော့ line လေးကိုဆွဲမှာမို့လို့ keyboard ကနေ A လေးရိုက်ထည့်မယ်အနားခောက်မယ်တစ်ချက် click မယ်သူကແລະဒီ x is ကနေပြီးတော့ตั้วมา corner cross white ตั้วมาล่ะ cross white ตั้วมาล่ะအခုแท่ထားတာက plus 45แท่ထားတာဆိုတော့ corner cross white ตั้วมาအဲ့တော့45แท่ထားတာဆိုတော့စမတိမှာตั้วကြည့်လိုက်ပါသူ45နေရောက်တော့လို့ရှင်ဒီမှာတွေ့လား align လေးဒီမှာပြနေလိမ့်မယ်ဒီမှာအစိမ်း line နေတွေ့လားအဲ့ dot dot တွေလေးပြနေလိမ့်မယ်ဒါဆိုလို့ရှင်သူตั้วထားတဲ့ tracking နေရောက်ရောက်သွားတာပြောတာ tracking နေရော45ရောက်သွားပြီဆိုတာ ਨੇ စမတို့ဆွဲကျင်တဲ့ line length လေးကိုထည့်လိုက်မယ်ဥပမာဖြင့်50ပဲဆွဲမယ်ဆိုပါတော့50လေးလိုက်မယ်အနှားခောက်လိုက်မယ်ဒီလိုရှိရင် comment ထွက်ကြည့်လို့ရှင်နောက်ထပ်အနာတစ်ချက်ခောက်လိုက်မယ်ဒါဆိုလို့ရှိရင်ဒါ polar tracking နဲ့ဆွဲလိုက်တာပဲဖြစ်တယ်အဲ့တော့ဟုတ်ပြီအဲ့ဒါအောင်မဆင်မက cross white တိုင်းတွားမယ် cross white တိုင်းတွားဖို့ဆိုလို့ရှိရင်ဒီမှာ tracking setting tracking setting ရနဲ့ဒီမှာ minus လေးတစ်ချက်ထည့်လိုက်မယ်ပြီးလို့ရှိရင် okay အဲ့တော့ line လေးတစ်ချက်
เปลี่ยนสวยบ้างไหมเอ๊ะน่าจะเช็คกันเลยไหมแล้วตู้กาเลยดีเอสเอซิกันนี่ไปดูเอาไว้ตัวละบ้างแล้วคู่หากัน close my direction ได้หนูเปลี่ยนรัศดรดีไปกูตัวไหมแล้วดีมาจีตู้คุณน่ากับ tracking setting มาเปลี่ยนให้45เลยยาวตัวเอาหรือมาตู้เย่เนียร์เลยโอ้ตั้งนานไล่ป่าวิปยาไล่ดีที่มาดอทเดอร์สิงไลน์นี่ด้วยละแล้ว45ยาวตัวเราเนี่ยกูโลจินเนี่ย lineless เลยโอ้เท่ป่ะไหมกูโลจินเนี่ย lineless เลยอุบมาเพียงแต่ยาวไปสูบอ่ะเนาะพี่โลจินแอนนาเข้ามาคอมเมนต์ทัดทวีชินแล้วถ้าแอนนาจะเช็ดทับพี่โอเข้าป่ะไหมถ้าเรียกเราปูลาทรักกี้เนี่ยตัวเราเป็นเพียงแต่ฮอบบี้คุณน้ากันสมรู้กับ minus 45เท่าไรเนาะแล้วเราเซฟพี่โอสวัสดีไหมเอแอนดาแต่เช็คกันเลยไหมแล้วสมัย minus 45ดูเปลี่ยนได้จำได้ไหมดีตู้เย่ close ไว้แต่เช่น45เนี่ยมาตัวเจ็บสูงเยอะตัวไปยัดตัวเราสมมติเซฟบิโอตัวเช่นเนี่ยใช่ไหมเออ45กูตัวยัดตัวเรนี่มากูก็เซฟบิโอ45ผมเป็นเน้นเอาแทบเนาะตู้เย่ดีกรีแทบบิโอตัวเช่นเนี่ยส่วนใหญ่ที่ตัวลุยอะไรเนาะตัวเมย์เออกูรู้จริงเนี่ยเนาะดีกรีเป็นเล่าที่ยัดตัวเลยวันตัดดีเซฟมายัดตัวไปถ้าส่วนที่น่าเลี้ยวเลยยัดเช่นเนี่ยยัดบิโอเช่นกูตัวเช่นเนี่ยไลน์เนสเลี้ยวเทไลป่ะไหมแบบดีงาเซทไลน์ไหมบิโอเช่นอันน่าเข้าไลน์ไหมคอมเมนต์ทั่วจีนน่าจะอันน่าจะเข้าไลน์ไหมเอาไปเออดีน่าเลยมากูตัวเช่นเนี่ยอังกฤษยามีอะไรจะเช็คสักอย่างจะเช็คจีเนี่ยเออดีอันนี้อังกฤษเลี้ยวจูเน่ดีอันนี้ก็เลยทำแต่คุณน่าวันตัดดีเซเป็นมาเยอะทาร์เรอเออดีมาวันตัดดีเซเป็นมาอังกฤษยาตัวบีเนาะเออตู้เย่ดีไลน์เนสเลี้ยวเลยสิจีเอาแต่โมเดลดีดีไอเนี่ยจะเช็คเทมเนี่ยมาสักหน่ะเราเดี๋ยวมาหาเสียยาตัวบีเออถ้าเรียกเราคุณน่ากับปูลาทรักกิ้งเลี้ยวตรงมีดอสเวตวาระปงสันนิษฐานนิลิสเวตวาระไปเถอะไปThank you.
ปงนี่ก็สวบีตัวบีโซโลชินี่เซมารุกะตะกางนี่ก็เสมเสมโซโลชินอะคูดีมาดรออินเอเรียนี่บิไรท์คลิกทำเมออปชั่นตัวเมอะรอดีมาโอเปนแอนด์เซฟสวาเลตะเช็คคลิกเมอะรอดีมาไฟน์เซฟสวาเลชิอะรอเซฟแอปสวาเลเนียดิมาอะรอดีมายื้อเฉลุยาเลกูอะบลาวบาชั่นเนี่ยเสมมาเบปอเนาะออโตคัทมาโซโลวาบาชั่นเนี่ยตัวบิรอเสลุยาบาเรอะรอพี่ตะคาจารอเซมารุดีมาดรออินไฟน์ก็รอตูเยไฟน์ไตกะdwg ဖြစ်ပါတယ်အဲ့တော့အခုဇမရဲ့ version က2016 2013လည်းရပါတယ် 2010 နဲ့စေချင်လည်းရပါတယ်အဲ့တော့ဇမ2010လေးနဲ့တစ်ချက်ရွေးချယ်လိုက်မယ်ရက်ခါမှာဒီနားလေးက automatic save ပေါ့နော်ကိုစွဲနေရင်လည်းအာ तू ကဘယ်နှမိနစ်မှာဆိုလို့ရှိရင်တခါ तू က automatic save မလဲဆိုတာရွေးချယ်လို့ရတယ်အဲ့တော့ तू ကတော့ဒီမှာ10 minute လို့ရေးထားတယ်ဆိုတော့အဲ့မှာကိုကပြောင်းချင်လည်းရတယ်အတိုင်းထားချင်လည်းရတယ်အဲ့ဒါပြီးလို့ရှိရင်ဇမတို့ okayကလေးလိုက်မယ်ပြီးပြီဆိုလို့ရှိရင်ကျွန်တော်တို့ဒီ application menu bar ကိုတွားမယ်တစ်ချက်ကလစ်ပါမယ်เนาะတစ်ချက်ကလစ်ပြီးလို့ရှိရင်ကျွန်တော်က CSS ကိုတွားမယ် CSS ကိုတွားပြီးလို့ရှိရင်ဟာဒီမှာ drawing ဆိုတာလေးကိုတစ်ချက်ကလစ်ပါမယ်အဲ့ဒီမှာ file name လေးရှိမယ်ဒီအပေါ်က my document ဆိုတာစမှတ်တာတွားကို save ကျင်တဲ့ပတ်လမ်းကြောင်းလေးပေါ့เนาะအဲ့တော့ကို save ကျင်တဲ့ပတ်လမ်းကြောင်းလေးကိုကနေကိုဒီမှာရွေးချယ်လို့ရပါတယ်เนาะဒါစမှတ်တော့ဒီ toMy document မှာစေထားမလို့မပြောင်းတော့ဘယ်နဲ့ထားထားလိုက်တယ်အဲ့တော့ဒီမှာ file name နေရာလေးမှာကိုပေးခြင်းနဲ့နာမည်ပေးထားလို့ရတယ်ပြီးလို့ရှိရင်ခုနကကျွန်မရွေးချယ်ထားတာ file type ကိုဒီမှာ2010ဆိုတော့ file type လေးကိုရွေးချယ်ထားတာသူဒီမှာတခါတည်းတန်းပြီးတော့ရောက်နေပြီเนาะအဲ့ပြီးလို့ရှိရင်ကျွန်မကဒီမှာ save လေးကိုလိုက်မယ်ဒါဆိုရင်ကျွန်မရဲ့ file က save သွားပြီဟောဒီမှာဘယ်ထဲမှာ save သွားလဲဆိုတာပြီးသွားပြီဒီမှာ ditra ဆိုတော့ဒီ file name လေးနဲ့ save သွားတာပဲဖြစ်တယ်။ဟုတ်ပြီ။အဲ့ဒါကိုဆက်မတော့ဒီဟာလေးကိုပိတ်ချင်တယ်ဆိုလို့ရှိရင်တော့ဒီနားလေးမှာ cross လေးရှိတဲ့ဒါလေးကိုပိတ်လိုက်လို့ရပါတယ်။ဟုတ်ပြီ။
အဲ့တော့မှာကျွန်မတို့ကတစ်ခါထပ်ပြီးတော့ဖွင့်ကျင်တယ်ဒီမှာ recent document တွေလည်းရှိရပါတော့အဲ့တော့ကျွန်မတို့ကထားပါတယ် recent document တွေကနေပြီးတော့သွားပြီးတော့ဖွင့်လို့ရတယ်ဒီ transfer file တွေကိုကျွန်မတစ်ချက်ဖွင့်လိုက်မယ်ပြန်ပြီးတော့ဖွင့်လိုက်ပြီးတော့တို့ပုံတွေဆွဲလိုက်တယ်အဲဆွဲတယ်နောက်ထပ်ပုံတွေအစ်စ်တွေအစ်စ်တွေဆွဲတယ်ပေါ့နော်အဲ့မှာမှထပ်ပြီးတော့ save ကျင်တယ်ပေါ့နော်ကျွန်မဒီနာမည်ကလည်းပေးပြီးသွားပြီးကိုလိုချင်တဲ့ဘာဒီပါရှင်ကိုလည်းရသွားပြီဆိုလို့ရှိရင်တို့ဒီမှာသူ့ကိုဒီ save ဆိုတာလေးကိုပဲ save နှိပ်လိုက်လို့ရပါတယ်ဒီ ordinal လေးကိုကြတော့ quick accept to bar လို့ခေါ်ပါတယ်အဲ့ဒီနားမှာ save ဆိုတာလေးရှိသလိုဒီဘက်က application menu bar မှာလည်းကျမတို့ရှိပါဒီ save လေးကိုနှိပ်လိုက်ရင်ရပါတယ်ဒါဆိုလို့ရှိရင်တော့ကျွန်တော်တို့ save ဆိုတာလေးကိုပြီးဆုံးသွားပါပြီအဲ့တော့အခုပြောသွားတဲ့เนาะ border tracking နဲ့ဆန်းပြီးတော့ဆွဲကြည့်ကြပါအားလုံးကျေးဇူးတင်ပါတယ်